ክርክር፣ ራሳ ክርክር፣ ራሳ ክርክር። ገበይ ሰኔት ንሕረ፣ መፋህመት ወዕረ። ረቢ ለሀበዩ፣ ማና ተቅሰበዩ። ማውዝ ዲበ ዴና። ይኸው ታገሉኒ፣ ሰምሰረት ታይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበል ማለት። እብ ዓቀል ንታለ፣ ዕሸት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ንሃዊ ወባካቱ፣ ማሕበር ዋትጋማቱ። ኣጽሙር ወጀኒቱ፣ ረቢ ለርእየኒቱ። ሻማት ልብ ረሕመቱ፣ ስራይ ግል ኣመቱ። ህጅክ ዋጣዕሚቶ፣ ትጉም ሓካኪቶ። ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር። ነጃት! ነጃት! ንዒ ሽፈጊ፣ ንዒ። ንዒ። እንታይ ሓልቶ? ስምዒ። እለ ተላጀት ማለ እንቲ ዋላ መልህየትክ ትቀዋቅላሃ ዐልክን። ወእደ ከርበ። ሓልቶ፣ ኣነ ከርሀበት ከምሰል ጌሰት፣ ኢትክረም ምኒና እንደ እቤ ለወሶኬት ፈሰልኩምና እንዲኮን ብዕድ ሐበት ይወዴኩሃኒ። ወመስኔቺ ህባከ ቀርበት ይኮኒ። በዲር ዓሰረት ኣክረብኪ፣ ወዘ ተላጀት። መስኡልየት ናይ እሊ ካርብል ሃላ ዓፍሽ እሉ ርፍዒ። ስብሓናላህ። ሓልቶ ምትገበሌኪ። ኣነ ነጃት ኣሰነ እንዲኮን የከርብኒ። ደሓን ኣዘ እለ ኣትባዳይ እንደ እዘምኩምኑ፣ መሲር ናይ እለ ካርብል ህሌት ተላጀት እሉ ኣምሪ። ከርባት ውብ ቀሊል ይሰነ ቤለውኒ። ደሓን፣ ኣዛ ለድርሻን ግድረስቱ። ከም ደረስኩ ሄኖ ሸለስንያቱ። ስክ ደርስ ላኪ ምን ለበይቲ ተፍጊራኒ። ቱ፣ ዋረ ኣይለፍርግነ። ፈዓክም ይኣወዲ ኣግልኪ፣ ክልተ ኣምረ ሃላክ ድሓን። ኣቡ ከሊል ጣደ፣ ጎማት ለባጽሐ ዲብ ስዳ። ሰላም። ውትት ለሓጠጣ፣ ወነቅለት ትወትዳ። ጨዊት ፈርዳ፣ ወሕፍና በርዳ፣ ኣኽባርካ ዐለይካ ለከወለ። ያ ሰላም፣ ዛይድ ለአፍካር ፋይቅ። ላኪን መዋዲቱ ማይት ወጋሻይ ባይት። ያ ሸከሱ፣ ሚት ዐለይካ ለሐምዴ ወዔር ዲብ ተሐባብሩ። ምጋብ እንተ። ኣደ ደሓን ልጅ ኣሎታት ለጽናሕ ገልካ። ኣነ ማለ ዮም ጎማት ትርድት ግል ትግሜኒ እበ ማጥከለ። ኣነ ኖስ ያከ መክተብ ጌምያይ ዛይድ ለልብል በስ እግልከ ካስ ግል ፍታሕ ብዲብ። እንሻላ ኼር ዮም እየ። ኣነ ማለ ኣሰር እሎም ስያሒን እንደ ኣንጎ ወገለስ እኔ በለ። ሰምዐኒ ሌክ። ኣደ ናይ ኖሸ መኣሰሰት እግል እፍታሕ ኣደለይኮ ምንካ ጎማት ትርድት ጎማት ሰኔት ሐደይት። ኣብሽር፣ ኣብሽር፣ ኣነ እግል ዛይድ መለይ፣ ኣነ ሼኽ ሱቅ ያኼ፣ ምን ኣባይ ሸትፍ ወክትፈቸ ገርብ ከይብ ያኸ፣ በስ ምኑዕ መአሰሰት ታርድ፣ እነ በዛ ጊዳ በኒታ። ተማም። መክተብ ናይ ስያሐት እግል እፍታሕ ኣደለይኮ። ኣደ ምግል ኢደ ክም ብዲብየ ምክርካ ሐደየት ሸክሱ። ኣብሽር፣ እገሜካ ትለላቱ። ሰላድ እክል ኢብካ። ሰላድ መለይ። ተሓት ዋልዓል እንደ ሻውዓት ኮርኤካ 5000 እበን ማጡ። 5000? ልደ፣ 5000? ያ። ያ። ምዳር ሰቃ ከለ፣ ኣንያ ብልዓ ካሪ ትሕገል ምኑ? ያ ከምቺ ዋህም ዋህድ ያኸ። 5000 ያኸ ግለ መክተብ ለለሓስበ ለከ ናይ ጣውለቱ ይትገብን ያ ተዕባን። እዛ ነግል እግሜከ ስምዓኒ። እለ ጎማቼ ወፍክረቼ ላኪን ድፋዕታ። ምሽክለት ኣለበለ ድፍዓት ትደፍዕ፣ በስ እንተ ለፍክራትከ ንክረት ይትሂደኒ እንዲኮን፣ ምሽክለት ኣለበን ሓረሽ ይከሱ። ምሽክለት ብዲብ ዶል ኢላ ተጅርታ ምን ሃይባካ ዐለይካ ሓዊ ሕና። ኣብሽር፣ ምሽክለት ኣለቡ ጸበረካ፣ ወከም ይታ ኬና ከያ ዛይድ ያ። እዘን ብትወደ ማስላካ። እለ ለህላያ ከሰላዴታት፣ ገሌታይ እንደወሰካን፣ ጠዋሊ መክተብ ናይ ሐዋለት ስርፍ ፈከት እላ ሽቀ። ወአዳም ግሊል ርእየካ፣ እብ ሕብኤ እንተ ተተሓፈዝ። ያ ሼኮ ሱቅ፣ ኣነ ገበይ ቃኑን በይ ሸግግ ልምትሓባ ምጣጣተን። ያክን ክምሰልከ ፈራሃታት፣ ኩሎም እብ ሓጋለት ግረ አዳም ሌጣ ተርፈው፣ ፈርሀት ወሸቅል ምስል ይሃላኒ። ትገበሌጋ። በስ እንተ ጎማ ሰነት ግሜኒ፣ ወምሽክለት ተለብለ ናይላ ሓጣርማን ትገሜኒ ጎማ ተይበኒ ምሽክለት ተለብለ ሓጥር ሚት። ሓጣር ላት በዲሪ ትኸለቀ ምስልከ ዛይድ ባያካን። ኣዜ ስምዓኒ፣ እሊ ለሉ ትብል ህሌከ መክተብ፣ እክል ኣይቲ ተክልፋቱ ተእምሮ፣ ማዩ፣ ከርሀበቱ፣ ዕማሉ ሸቃላ ትድፋዕ፣ ከደራይብ ናይ ሕኩመት፣ ያኸ ልባያት ዓረቢ ያ ዋህም፣ ቤተቲት ሐዌነቲት እንደ ገናሕከ፣ ዕምለት ጽንዕት እግለ እስርፍ ወጂብከ ምላእ ወእግል ዲመ ልዳይም ዓምከ ሼከ ሱግ እግሉ ሽኩረን እንደ ትብል ትነብር። እቲ ምሽክለት አለቡ ሼከ ሱግ፣ እንተ በስ ኢትትፈንቴኒ ወጎማ ሰኔት ግሜኒ እንዲኮኒ፣ ለሐጣር ላይ ምን ምሽክለት ብዲብ ጠዋሊ ምህሮቼ እንደ ሰደድኮ ርኤካ፣ ሓጥር ማክን ነው። አብሽር፣ አብሽር፣ ገበካ ጠዋሊ እግል ትትዓወት ጋከ ምን ገብእ ወእምከ እግለ ሑከት ካርጅ ለሀላ ተእተስል ቱ ወሰላዲ ንዳእ ትብሉ ወእንተ መአሰሳትከ ትፈትሕ። ወላ፣ ወላ፣ ሐድ እብ ረቢ አጥባሕና። ማለይል፣ ሀይ፣ እበ ወሐርና ዶር አና ለኦንላይን ልርእየኒ እተ ኢንተርኔት ኦፍላይን ፈግር እብለከ ለይ። ኬን በል፣ ኬን በል። ያ ወለድ አነ መስላከ፣ ለበስ እለ እምከ ለይትሕደግ። እላ ተሓለ፣ ሐመምከ ወጸመምከ ትበሉ። ላ፣ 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 በለይ፣ ጽናሕ፣ ጽናሕ፣ እለ ዘመነ ምከ። ፍክረት ብዕደት ህሌ። ያኸ አነ ወለት እግል ስኒን ወድኒን ጻብጠ ለዐልኮ፣ ህዳይ ሻፍግ መጽአየ ወርድኡነ አነ እግል ሂዳያት መልሽ ምን ጀህሌት በሉ። ለየማን ራፍዐ ምን ልሖየ እብለከ ህሌኮ። አምዕለ ምን ኤሪትርያ እበ ጥያረት ፈግረያታ፣ እበ ሸባቢክ ለኤማን ከፍከፈ ምን ዛቱ እንተ ልበ ኤማን ዋዲ ህሌከ፣ ምን ኤማኑ ሐተ ራክበትከ በስ እብለከ። እብ አማን እብለከ ህሌኮ። ሐውከ ጋ ምን ገብእ አና ለኤማን በስ ዩቲ አነ ወማን እብለከ፣ በስ እንተ እላ ምካ ተሓለ፣ አና መግልስ ዴካ ታት ኖሽ እግል ተሃጋያት በስ። ከመሎ ምካ ቆ ክንጋ ሐውከላት። አላሁ አክበር። ዶልተ ግግራ ቦሮ ልክረብ መንካ አለ በናት። ኣንተ ሰኒ ውዕለት። መርሐባ ሰኒ ውዕለት ሰልማ። ተዋዓልኪ? ደሓን ህሌና ሓብቲ። ሓልቶ፣ ዮም ደሓንኪቱ ከም በዲርኪ ህሌኪ? ደሓን እንታይ ህሌት? ይትገብእ ገብአኮ። ሚ ጀሬ? ተላጀቼ ለግርም ለዐባይ ህተ ከርበት ምን እየ? ኣላህ! ተላጀትኪ ለግርም ሰሚራ ነዳእታ ዲብኪ? ኣይዋ፣ ህታታ፣ ህታ ከርበት፣ ዐበታ ከርበት። እለ ወለት ለነጃት ህታ ከርበታ ምን እየ? ወዳ ብሕሴን ኩሉ ረሱ ይልዛበየ፣ ኩሉ ረሱ። ወለት እምየ ተላጀት፣ ወለት እምየ ተላጀት፣ ወለት እምየ ተላጀት፣ ከራመት ክትግባእ ሓልቶ ያ ረቢ ምን ኣልዓይስ ለበኪ። ኣላ ሓልቶ፣ ላዝም ብሓትረ ቅዱይት ምን ክትግረዩ ትገብእ። ኣላ፣ ኣዳም እንታይ ትሓይስ ዓለት ሓልቶ፣ ለማ ብርድት መሚታ። ስጋ እንተ ሓረድኪ፣ ሸህር ተጸንሒ ዲብ ዓልኪ። ዋጽባሓትኪ እንተ ሸቀይኪ፣ መተ ተላጀት ከሪ ዓልኪ፣ ምን ለታከ ምግብ ትምጸእኪ ሓዜኪ፣ በስ እኮይ ጋእኪ ሓልቶ፣ እኮይ ጋእኪ፣ ኣላ ሓልቶ በስ። ዓቢ ብርድት ኢኮን ገደምከ፣ ዓቢ ብርድት ኢኮን ሰልቢ ሕልብየ። ኣዘ ለላቅስ እንደ ኣደምክምና፣ ኣዘ ለምና ኣፍካርክ ለሰኒ፣ በስ መውደ እንደ ኣደም ከሪኒ። ኣፍካርየ ላተ ሓልተ በስ ከም ውሒዝ ተንክር። እለ ላ በኪታ ላ ዲብ ስዑድያ ልሄል ወለት ለበኪታ። ለወለት ሕውየ። በግላ እብለክ ህሌኮ። ኣወል ተላጀቸ ከርበት ትቢላ። ወሓረ ህየ ሽወየ እንደ ጸንሐኪ፣ ሓመምኮ ወጸመምኮ ትቢላ። ሕክምና ግን ትርአ ምን እበ፣ ኣጋርሽየም ኣለቡ ሓዘውቸ ትቢላ። ወላ ግሩሽ ከም ሰነት እትትካ ሓልቶ። ኣብየ ሓዳር እንደ ኢደለ ለተላጀት ክትዛበይ። ህታ ላታ ከፎ እብላታ። ህታ ዶል ዲብ ዐዳ ወዶል ዲብነ ሐልብየ። ኩን ዶል ሳርሕ ዲብነ ህታ። ሓልቶ ሊታት ምብግ ዲቡ። ለወለት ምን ትርእያ፣ እለ ለዓምየታ ቤለውኪ ምን ደሀብ ኢትበሊ፣ ወምን ልባስ ኢትበሊ። እሉ ልእሉ እትወደቅ ለበስ እግለ ሓግለታ ቤለውኪ። መገ ሳክት ዲብ ሳክት ተተአሰፍ እንቲ ሄኒ፣ እግልኩም ኢኮን ግናማ ወገዳ። እላቱ፣ ክለ ምን ገብእ ሕልብየ ደሐንቱ። ሐረ ለግሩሽ ከምሰል ነድአት ዲብና፣ እተ መዛባያ ተላጀት እግል ትስደይኒ ቱ። አብሽርኪ ሓልቶ ህሌኮ እግልኪ፣ ሱግ እንደ ጌስኮ ብኪ፣ እብ አሽካል ወአልዋን እብለክ ህሌኮ ተላጀት፣ ምስል ደረጀትኩም ለገይስኪ ለአትሐሬኪ ቱ። ዋ፣ ረቢ ሰካረያ ምን ገብእ ሓልቶ ሕናመ ግድም ገለ ምን ትረአና ወይአቤና። ስምዒኒ፣ እሊ ስኒን ኩል እንተ ሂደኒ ትብሊኒ ወአና እንደ አበ እግልኪ ክርበት ርኡይ ከዐልኮ፣ ደላኪን ዮም ዓመት እግል ሂደ እግልኪ ቱ። ማሻአላ፣ ማሻአላ፣ ማሻአላ። ወላት ምን ሐሬከ ሕልብየ? ወለት ይሞ ማሻአላ፣ ወለት ሰብ እግል ብእሰ ለትፈቲ ወእግል ሐማተ ለትሐሽም ወእሊ ሽፍርነ ለትቀድም ወለት ሐሬ ህሌኮ። ላኪን ለወለት እግል ሂደግ አኮ ምን ገብእ እንተ ግተሸኒ ሂነ ለክልክ። ሰናይ እንተ ሀደት በዴኮ ሽንሂት ላተሸና። አደይማ፣ እለ ወለት እለ እግል ሂደግ አኮ ምን ገብእ፣ እሊ ሸቁል እግል እሸግ ህሌኮ ወለት ሰብ ኢለነብርኒ። አደ መአሰሰት ናይ ኖሸ እግል እፍተሕ ሀዴቱ ወእንቲ ግትስደይነ ሀለ እግልኪ መሰደይትከ ሀዴታን። ሰዳይት በስ ምሽክለት ኢኮ ወለ ሽንሂትከ ህየ ሚ ተ ሕልብየ? ለሽንሂት ይማ፣ እለ አድም ሐዋነ ዲብ ካርጅ ሀለ ይማ። ህቱ ሚ ገብአ ኢለተስል ዲብየ ወግሩሽ ኢነዲ ዲብየ ሚ ገብአ። እንደ አቤካ ኢኮን ሕልብየ ለሰነት ለእግሩሽ እላ ነድአ ዲብካ ክምሰል አትባዴካሀ ሐርቃ። አዜ ህይ ህዳሕ ቆጥቡ በስ እግል ህዳይካ ላታ ነድእ ዲብና በስ ንደአት ናምብሉ። ቀደመ ህዳይ ይማ መክተብ ናይ ሲያሐት እግል እፍታሕ ሰበት ሐድ ህሌኮ ግሩሽ ካፍየት ልንዳእ ዲብየ ወብዝያድ ኢንግ ለፍህሙ ለተስል ዲብየ አድም። እግለ ህዳይ ላተ ንዳእ ወንቤሉ። ለመአሰሰት ላኪን ህቱመ አፎ መስተቅበሉ እግል ልብነ ኢነአድም ምኑ። መሳሪፍ ወጋራት ብዕድ ጣብጥነ ሀለ ማሚ። ያኸ ይማ፣ እላ ወድን በስ ሐዋየ ገብአ ምን ገብእ ለስእለኒ፣ ሐዋየ ገብአ ምን ገብእ ዛቱ ልእደምን ያኸ፣ ሚት ጅርሰት አርኤና ያኸ፣ ልእደምን ያኸ። ወእንተ ኖስከ አፎ ርሕከ ኢትቀድር፣ ዲብ ርሕከ ኢትተንከብ ማል አለብከ እንተ። አነ ማልየ ካፍየ ኢኮኒን፣ ሰምዒኒ ሌከ ለማል ሀለ ምስልየ። እላ በኪታ ወለት ዕመር ትርእያ ኢሌከ፣ ማሻአላህ ተባረከላህ፣ ለአዳመ ተማም ግሩሽ ለአከ ዲቡ ኩሉ መአሰሳት ለከፍታ ወደካኪን ለከፍታ አዳም፣ ማሻአላህ ተባረከላህ። ሪሕ ለያክለ ወልክ ፋስ መርግ ተወለሚ ዲብ እግል አዳሚ ይገብእ ግን ጋይሰ። ፋስ መርግ ትትፈረህ ሌት ምን ገብእ በዐለ በስ እት አካኖተ ሀለ። ወሐረ እንተ ናስ ክምሰልሁ እንተ ማሚ። ርሕከ ርፈዕ። አነ ዛይድ ለምሱኮሩ ለክቡጦሩ ኢአመርኪ፣ አነ ዛይድ ምን አድም ወልከ ወአልዐል እምር ወቸ ነብር ግጣም። አዮ። ደሐንቱ ርሕ ለሐምድ አከይ ሐበን ሰምት ልብሎ ላባ። ደሐን፣ ደሐን። መርሐባ፣ በኪታ ተትተስል ሌት፣ በኪታ፣ በኪታ ታልቢ። መርሐባ ባኮት በኪታ፣ ለአልገይሰ ጀላ መርኢታ፣ ክፈሌ ክሕልብየ። ግሩም ማሻአላ፣ አዳም ኩሉ በኪት ህለ ማሚ። ሰኒ ህሌነ ሕልብየ። እምበል ሰፈላልከ አዳም ኖር ወጅባ ይሀላ። ባኩት ሕልብየ። አነ ለተላጀት ሰኒ ግርም ወሰኔት ዐለት እየ። ወአዘ ከርበት ምንየ። ከምሰ ወፈጅር ጽብሕ ትሸቀ ከላስ ተዐብኮ ሕልብየ ተዐብኮ። ወቤት አቡከ ሐዳር ለላይ ቀዌኪ ተልጋሾታተ ግድም ኢልትውሐው ኢልትከልስ። አይወ ተዐብኮ ገዳምክ ተዐብኮ። ከራመትኩም ትግባእ። ደሐን፣ እንደ ባሰርኩ ዐወል ተላጀት እግል እንዳ ዲብኩም ቱ። ስምዒኒ ሕልብየ፣ ዐድ እቱ ሱላም እቸዐሉ። ላኪን ሕልብየ እሊ መውዱዕ ናይ ዐድ ለእዘ እብለኪቱ። ግራሀ ተላጀቼቱ። አይወ፣ ግራሀ ተላጀቱ ሕልብየ፣ አይወ። ግሩሽ ሳልፍ ናይ አደቡኩ ሕመት ሰአና። ወአቡ ወዐድ በኪትመ ወለቶም እግል ለተህዱቱ ቤለው። አይወ፣ እምበሌሁመ ህዬ ብልባስ እግል ውላድ ሑኪ ወአቦትኪ መካ። ወሐልኪመ ዘህረ መረ ሕግዝተ ቤለው ሕልብየ። ረሰዕኮ ምንኪ ሕልብየ። አቡከ አብ ሕሴንመ እሊ ነሐርቡ በራ ከሽገሽ ልብል ሀለ ሕልብየ በራድ ነስአ። ምነ ኑዕየ ለሱፍ፣ ለሱፍ፣ ለካቦት ለሱፍ። ረኤክ ምን ገብእ ኢትእበይ ዲቡ ሕልብየ፣ ዛበይ እግሉ። ደሐን፣ ቅድረቼተ ወዴ። እሊ ኩሉ ላታት ሐቴ ወቅት ኢገብእ። ለተላጀት ላኪን ደሐን እግል ባስርቱ። ለሀበ ረቡ ለሀይቡ ወመድሐር ረክቢ ሕልብየ። አይወ መድሐር ረክቢ። ሀቢኒ እግል ሳለማ። አዘ ሕልብየ ሳልማ፣ ሳልማ እግል ትሳለመክ ትሐዘሌ። አይወ ሳልማ። መርሐባ በኩ ሸላሊት፣ መንበ መታሊት፣ እግል ዮም ተሐስብ እግል ሓሪት። መርሐባ ሰልማ፣ ክፈሌኪ። አልሐምድላ ሰኔት ክርኤና በኮት ሕልብየ። ማሻአላ እተ ኢንተርነት ዶር ርኤኮኪ ላቱ ኖር ወጅባይ ሌጠ ሌክ በስ ሓስድ ኢልረኤኪ። ለምድር ናሰቤኪ መስለኒ። ሹክረን፣ ሹክረን። ሪሻይ ወመንሱረ ክፈለው። ሪሻይ ወመንሱረ በኪታም ተ በኪታም በኮት ሕልብየ። ባኮት ሕቼ። ባኮት ሕልብየ። ግድም አናመ ሕትከ አነ ኢኮን፣ ገሌታይ ልብ ፈቴም ተወዲ አናመ ሚአብየከ ድራሪ አነ። ሚ ገሌታይ? አይወ ድራሪ አነ ምስል ናይ ሕሴን እግል ኢትሓበር ዲብኪ ወረቀት ወቀለም ጽበጥ አወል። አይወ ድራሪ አነ ሰምዒኒ ሌከ አወል እስእን ውቅል ሐዘ ህሌኮ ወሸንጠት ናይ እዴ ወልባስ ምስላ ለገይስ። ወምን ክሉመ ለናይለ ምክያጃት አይወ ለታምም በስ እግሉ ሐዘ ህሌኮ። ምነ ኑዕየት ለሰኔት። ደሐን ሳምዐትኪ ህሌኮ። እዘ ለተለፎን እትምምት ህሌት። መዓ ሰላመ። ኸላስ የለ በቃ። ሐንተ፣ ለግርም ተግርም ተሐምረገት ምኜ። ሰላም እምበል ለዐለታይ ለተለፎነ ደበት ምኒና። ደሐንቱ ደሐን። መትሓብዖትኪ ወሐሸካሻኪ ቅቤቱ አለብነ ገደምኪ። መርሐባ ዐመቶ፣ ከፈለኪ? እክብቶ ወፊት ማሚ። ማሻአላ ተባረከላ። ዮም ላቱ በስ ትዛወር ህሌኪ። እንሻላ ተዓፌኪ። ዓፍየት ላታ ልወስከኒ እቤ። ሕምት ዐልኮ ላኪን ለአያም ዕያደት ኢግስኮ በስ። ያኺ የሚን ቢላሂ ደወ ናይ አንስ ዐበይ ወእብ ዓመተን ናይ አንሳት እሉ ረአክብ እግልከ ህሌኩ። በስ ያኒ ምኑ በልዐኪ ምን ገብእ አወል ለዐጭሞታትኪ ትክ ወዴ። ወለዕንታትኪ ጣቄዕ ወመባልስኪ ባቄዕ ወደምኪ ለሆሮረ ወሕማምኪ በስ ልሳሬ። እሊ ደዋ እሊ ላታኒ በስ አካነተ ሐብራና እንታ ስርጉል እንታይ ኮን? እሊ ደዋ እሊ ረሂም ይሀለ ዐመቶ ምስልከ ሀለ ባከ ሀለ ሌጣ። ኦል ማሻአላህ ተባረከላህ። ምን ቀላ ረኺስ ወምን ምር ሄኒ ጥዑም ወለዚዝ። ማሻአላህ። እሊ ዳዋ እክል እሊ ረኪስ ወሰኒ ትብል ህሌካ ወጎይ ሀላ አይ ዳዋቱ? እሊ ዳዋ እሊ በናናቱ፣ በናና። ወላ ሼክ ሱግ እሊ ተርጀጋትካ። ብላይ እሊ በናና ይዓመቶ። እሊ ለበናኑ ለቡኑቅ ጠረይኪ ለጎባይ። እሊ አካን አካን ለአንጠዋጥል። ወወለ ጀኒት ለዓረባቱ ብኬን ወንሰር ልብልቡ። እሊ ምኑ ክልኤ አስቦሕ ምነ ገዘይፉ። ወክልኤ ምሰረት ህክም ምን ገብእ ሕማም ሰመ ሰረፎን ይሀላ። ደዋ መአከድ እብለከ ህሌኮ። እሊ እት ምክባዛት ወገለ ወድዎ ዛገድ ኢኮኑ። ወአካነ ሄኒ ኖሼ ርእኪ ተበስ ኖሼ። ሕሩየ ርእክ በስ ዳሕሬ። የለ ጀላልከ አደ ሄኒ ምን ሼክ ሱግ ሼክ ዓፍየት ቀየርከ። ኧረ ሕነ ኩሉ እንሸቄ፣ ኩሉ እንሸቄ አሞተ፣ ኩሉ እንሸቄ። ወላሂ አኺ፣ በስ ልብለኪ ደዋ መአከቱ፣ በስ ሐዜኪ ምን ገብእ፣ ምኑ ሌጠ ንስእ እግልኪ። አሞተ ለሃመት ትብል ለሀበል ቤለ። ራሳዕኮ ምንኪ። ወላሂ አነ እሊ ያምል በስ እሊ ዛይድ መልህዬ ወገልገላዬ ወፈታዬ እንቱ። እሊ ያምል በስ ሬሜኒ ወኩሉ ኩሉ ለአመመአኒ ይሀላ። ጀማዓት አነ ለእምረ ምስለ ልትጋሜ ወለአስተንትን ወበይኑ በስ ደጋግማል። አኮ ኢረከብኮ። ከም ጀሬት እግሉ? እለ ጀሬት እግሉ ዳሊ ህሌኮ በስ እሊ ሕጻን አነ አመቶ ፈረ ለኮ እግል ሸተቱ። እለ ገበይ ለጻብጥ ሀለ ገበይ በዳተ ሌጠ። እሊ ኩሉ ልብለከ ሌኮ ለአዳምለ ዘይምነ። ጀማዓት ናይ ኻርጅ ከረ ኦሮ ጆን ብለይ ልቡሉ ኦሮ ሰፊ። ቀደም እለ እግልዬ እብዱይቱ። ወእዘ ዲብ ዛይድ ልኩፍ ሀለ። እለ ሕጻን እብ ህሩርየቱ በስ እለ ሕጻን ልኩፍ ሀለ በስ አነ ፈርህ ምን እለ ካመቱ። ያ ረቢ ከርዕ ሕጣን እሊ። ከአደ ምን ወድ ሐይሰኒ ሚ ኢደ? ሚ ትወዲ መስለክ አመቶ? እለ ትወዲ አነ በስ ምስልዬ ህሌት። እለ ሕጻን ግለ ሕደር ገአ ምን ገብእ። እሊ ወልክለ እት ካርጅ ለሀላ እቱ እንደ እተሰልኪ ሰላድን እተ እቱ በልዮ። ወህቱ መአሰሰት ለፍታሕ። እለ ሕጻን እለ ወዴኩም ምን ገብእ አካን ኢገይስ መሐልከ ሌጠ ገብአ ዲቡ። ኩሉ ኩሉ በስ እለ ይትሕደገ እለ ሕጻን በስ እተስሉቱ ከርዶ አበልዮ። በስ። ወምን ሀደ እሊ ህዬ? ህዳይ እኮ፣ ህዳይ ያኸ እብያ ለብለከ ሌኩም ማማ አመቶ። ህዳይ ብሒለት ምን ገብእ ሐርማ ምራዱ ዲኮኒ። ከም በለ ያ። ቀደም ደሓን ትሰንን ጎማትከ ሳምዓመ ህሌና ወእንተ ሄኒ ግድም ረቢ ልስዴና እንሻአላ። ረቢ ልስዴኩም፣ ረቢ ልስዴኩም፣ ረቢ ልስዴኩም። በስ እላ ላብለክ፣ እላ ላቤለክ በፋኔኮ፣ እተስሉ ዲብ ሕጻን። አይዋ፣ ክቱ ቤሎ። ሚ ኢደ ወመባስር እላ ተላጀት ምን ለሐምቅ ዐውላ ምን 15,000 ገጽ ለዐልቱ ወለ ሰላዲ ምን አያክ ለምጽኡ ተ አነ። ያ ረቢ ሳዕድኒ ለወርጠት ዐባይተ። ያላ፣ ማን እግል ሳዕደኒ ቀድር? አላ፣ ኸላስ አነ ባኩት እተስል። ዲብ ባኩት እንደ እተሰልኩ፣ እሊ ለህለ መሻክል ኩሉ እግለ እስእላቱ። ወሐር ሰላዲ እብ ሰሉፍ ንዲእቼ እብላ። ወሐር አነ እግለ ሀይባት። አሕሰን። በስ ክምሰል ለሐይስ። ከፎ እብላተ። ወዴተኒ ምስኪነት። ህታመ እግል ዐዳ እንዴ ቤለት ሐንተ አታም ከድም ህሌት ማሚ። እለ ላት በስ ክሉ ረአሱ ይብላተ። ከም እንዲ ምን ርግጸን። ከላስ በቃ አዳም ብዕድ ሕዘ እየ አነ ምን እለ ወርጠት ቅሬኒ በስ። ስምዐኒ፣ ሑከ መአሰሳት እግል ልፍታሕ እግልከ አሰአልኩ። ማሻአላህ ተባረከላህ፣ ምን ሸላሊት፣ ምን ቤለኪ፣ ምን ቤለኪ? ለሰዳይት በስ እሰድዩ ወእነድእ ዲቡ ቤለ። ላኪን በሐስ ካምል ናይለ መአሰሰቱ እሉ ንንዳእ ዲብዬ ቤሌከ። በሐስ ካምል ህቱ ሚ ወድዩ ሀለ ይመ? ሖየ ገብአ ምን ገብእ ወሰዴኒ ሀለ ገብአት ምን ገብእ ልስዴኒ። ለሰረረተ ዛት አነ ክም ሖየ ይእምሩኒ። እሊ መአሰሳትኩም ወለአብያትኩም ዛት እግል ንሕደጉ እግልኩም ተሐነ ያ። ከሽቅል ቴለሉ ኢተአመረ ዲቡ ከፎ ማሉ ልከ። እንተ ሰልፍ ለመሽሩዕከ አቅርብ ዲቡ ወሼክ ሱግ ስዴኒ በሉ። ሕነ ኖስ ዶል ከንዳእትና እት እምብል ጀረስናሁ። ገሌ እግል ሓሎታትከ ዲቡ ነድኦም እንዴ ጠለቡ ምኑ። ገሌ እግል ሰዳይት ውላድ ዐድ እንዴ ቤላ ነድኡ። ወለ አብያት እግል ለአስነ ኖስ ማል ብድሕ ካስርቱ። ይማ፣ እሊ መሰምስ እንደ እንቱ ወድዩ ሀለ ሰምዒኒ ለክ፣ ዛት አነ ሰደይቱ ይሐዴን፣ ይሐዴን ሰደይቱ። ሕዳን ሰብር ውደ፣ እንታ ሰብር ውደ እግል ንትጋሜ። አነ እግል ሰኔትከ እንዴ ኢኮን ሚ ዶል እግል እኪትከ ካድመት አነ። አዴመ ሰኔት ክመ ወደ እግልከ እግል ተአምረኒ ቱ፣ እግል ትርኤኒ ቱ። ደሓን ቱ በስ እንቱ ወልኪ ኢኮኒ ርኢናኩም ሀሌና ደሓን ቱ ደምኒ በስ ደምኒ። አብ ገይስ ሌከን አተክ ውደ። መርሓባ። መርሓባ ብኪ። ኩለይኩም። መርሓባ። ጋሰ ኣርሕቢ። መርሓባ። ኣነ ኖስ በስ። ኣደ እሊ ዓሲር ሕሻክ እግል ዳይድ ዱሊ ተዓከ ወደ ህተ ሄነ መልሀይ ሻፍካ ምን ረቢ እግልክ ቃስም ተዓላ። ሽክራን። ተፈደል ሕልቢ። መርሓባ። ከለይኩም። ኣልሓምዱሊላህ። ተማም ኣለይኩም። ኣልሓምዱሊላህ፣ ማሻኣላህ። ሚ ተዓመቶ ሰዳይት ትሓዚ ዓልኪ? ሰዳይት ሓደ ዓልኮ፣ ህጂ ክሓደ ዓልኮ። እሊ ዳይድ ሕርኩ ረበሸኒ። ኣደ መን በስ ጸንሓና። ምገባኩም? ኣነ ህደ ብልው ህቲ ይሀደ ቤሌኒ። ምገ፣ ኣፎ ኢለ ሀደ? ኩሉ፣ ኩሉ እሲት እግልየ ተዓጅብ ኢረከብኮ ልብል። እሲት ግድም እትሊ ምድር እሊ ለኣታ መትረካብ ኣቤት ጋዳም ክትሊ ገባይል እሊ ይህሌት። ደሓን ወላ ምን ካሪማ ትግባእ በስ ግል ህደብ ዲቡ። ኣነ ኣደ ሕልብየ። እኪ በስ ልህደ እግልየ ወፈቴኮ። ምነ ቅሩባየ እንደ ገበእኩ ኢልትውለዲ እግልየ ወግል ተዓቢ። ኣላ ዓመቶ። ዘይድ ዮም ክልምኔ ለትሓይስ ወለት ለሓዘ ኢልሃለ። ያ፣ ኣነ ኣደ ዲመ በስ ብክ ትሓለም። ለአንስና ህዳይ። ዓማራ ከማላ ጋብል ያ ረቢ፣ ድራራ ምን ማላ ጋብል ያ ረቢ፣ ዓማራ ተዓመሪ ጋብል ያ ረቢ፣ ውላ ሳልሕ ትበከሪ ጋብል ያ ረቢ። የት ልብላ ባስ ልትረኣያኒ። ደሓንቱ፣ ዲብኩም ምናእተ ሓይሳም ወራክባ ምንቱማ። እንት ትሓይሰ ሕልብየ፣ እንት ትሓይሰ። ኣሃ፣ እንከስታይ፣ ተሓይ መጠ። ኣበለይ፣ እንተ መወደይ ከላሉ ቤለካ። ባሕ ወደይኩም፣ ሓተይ ወደይኩም። እንተ ዳይመን በስ ባሕ ወጋሕ፣ ያኸ ግለምካ እግል ህደየቱ ባላ ይቤለካ። ያኸ ቤልኳ እግል ህደየቱ ቤልኳ። ወለት ለግላ ተሀደሌከ ምንታ ቤተኑ፣ ኣነ ወለት ጻብጥ ይጸንሐኮነ። ኢት ወለት ጻብጥ ይጸንሐኮ ልቡሎ። እለ ነጃት ዲበ ኢትትለከፍ። እምከ ነጃት እግል ህደየቱ ምን ትብላ፣ እትዓልል እንዴ ተአትከርም ወቤ ሐዳር ክማም ወገበት። ወቤ ሐዳር እለ ምን ሰሜ፣ ለወለት ወለ ሀለ እግሉ ማል ምስል ወእትለዮም ወሀቤካቶ። እለ ነጃት መልያትና። እለ ነጃትና ይዋ። ያኸ እንተ ሕያይ እንታ ኖልም። ላቤላው ከስ ዶል ሰክብ ሕንር እግሉ ተሐንር ጀኔተር ናይ ጀርዲን ሬከው ለሊስተር ተግ፣ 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 ተግ ልብል። ነጃት ብላካ ለየኩ እክሉ ተሐንር ቤሎ። ኬም በላል ሀይ ህድያን ያኻ። ስካብ ትክለኒ ዳይ። ሸፈት ናይ 12 ኪሎ ሉ እንደ ባላስካተ ዝንከይ ጸብጥ 10 ኪሎ ደመን 40 ኪሎ ከጠይብ፣ ጠይብ፣ ጠይብ። እለ ለበኪተ ለወለት ሕዋ ግል ዓመቺ ጁከት ለትካሪጅ ለህሌት። ህታይ ኮፎታ። በኪታ። ያኸ ለወልድ ልሳመ ሌከ ኩሉ ሴቲት ለቡ ያኸ ኣነ ወለ ሴቲት ባታ ወለ ግለ ፈተ። ሴቲት ለብዲባ ዋልድ። ኣይዋ፣ ሴቲት ለባ ወለ። እለ ምን ገባ ኣበ። ኬን ጋሽ ሴቲት ከረ። ሰማዕኒ ሌከ። ሴቲት ለብዲበን ኣዋልድ ዲበ ሀላ ቤለውላ ነህር። በሴቲት እንትላ ነህር ሴቲት ቤለው። ኣለ ጀገዝ። ኣደ ይኒ ጋሽ ወሴቲት ኣዋልድ ምስል ቃረንካ፣ ያኸ እንተ ብላከ ሌኮ መግሀፍ ውብር ኤካ፣ እሳት ሐተ ተግጣቴኒ፣ ያኸ ደምን ያሌከ ኬን በለ። እብላካ። ደምን የብላ። በገ ክልኦት ገባና። ክልኦት ንግባ በስ። ተማም። ሰምዒን ዓመቶ። ኣሃ፣ ሕልብየ። ዮም ሐተ ምሽክለት ራክበት እለይኮ። ወበ ግትግመይን ማጸት ክለይኮ። ኣባይ ክላትሙ ምሽክለታ። ዲብ ቤትነ ተላጀት ከርበት ምኒና ሌት። ወሓልቼ ሄን ሰበት ኣክረብኪ ላዝም ትዛበያ ቤለተኒ። ወሓልየ ግኢለ ኣምር ተኣሰፍኮ። ወኢዛበያ ሄት ጉርሽ ምንያ ትምጻእ። ኣብሽር ክድሓንተ ደበስ ኢትትሀለጊ ወኢትሻቀል ሀለገት ሄኒ ዲብ ክእነ ወቀት ሐበት ይሰዴካ በስ ሀለገት ምን ምሽክለት ይትባልሐካ። ወገለ አንፋር ህለው ህየ ለምሽክለት ለእንተሁዘው እሎም አንፋር እሎም እብ ሰብር ንትቃርሖ። ከዘሚ ኢዘ ሚ ባሰር ሓልቼ ሐተ ምክረ ቤት ወዴተኒ። ዓመቶ፣ እንቱ ወዛይት ሰላት ትሰልፉኒ ማሚ። ሓራ ድማ ሄቸ ግልኩም ሃይባት ሐሰብኩም። ኣነ ምንኩም ወኬል ለገይሰ ለብየን። የቡ ጋዳም ክለ ላታ ገመሩ ባዳ ሐንኮር ሐዳታ። ኣናማ ወዛይድ እላ ምሽክለት እላ ተጥብሳና ጸንሓት። ምን ዮም ዛይድ ላታ ሰዳይት ኢትረክቢ። ላኪን ስምዒኒ በሰር ግለስለኪ። ሰማዕክለይ። እግል ጁከት ለተላጀት ሰኒ እግል እዛበያቱ ትቢለ። ወሐር ምን የግለም ጽግላ። ሐረ ረቢ ፈርጅ እንቲ ድምና ሐሩቃታት ነጀይ። አጊድ አምጽአት ቴለተኪ ምን ገብእ ህዬ እሊ ጅንስ እሊ ሰበት ኢረከብኩ ተላጀት ወጂበት ለሐደ ህሌኮ ትቢለ ከተአትማሺ ምነ። እመቶ ቆልኩ ውቱ ወሐር ምን የግለም ጽግላት አነ። ታትሓልያ ከዋቀት አቢኒ ትቢለ። ወሒድመ ምና ገበይ ሽንክ ልብሎ እግሉ ገዳምኪቱ። ወሐር ሄኒ ሕናመ መጦርኪ ህሌነ አክበደት እትኪ ምን ገብእ ወሳደደት እትኪ ምን ገብእ ሄኒ ሐዳር ልነስል። ላ፣ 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 ሐይናቱ ኩሉ ረሲ ነሰሉን። ኣብሽር፣ ኣብሽር፣ ከይትጌሲ። ያ፣ ገይሲ ለይቲ እሳት ሓተት ኣይትትከረኩየ። ማሻአላ፣ ሰላት ዐለ ነቢ። ተላጀት ላላታ ሰናይ ከርበት። ሰናይ ከርበት ላላታ ንዕመት፣ ንዕመት፣ ንዕመት። ማሻአላ ወተባረከላ። ረቢ ልባርከ ጌታ። ረቢ ረቢ ለሀባ እየ እንሻላ። እምቦ ትካፈል እንሻላ። ማሻላ ተባረክ። ሀሎ ባኮት። ሀሎ ሕልብየ። ለግሩሽ ለላ ነዘእክ በጽሐተኒ ሕልብየ። ወእግል ትፍርሒ ለተላጀት ዛብየክዋ ሕልብየ። ወለግሩሽ ናይ እምኪ ሳርሐክዋ እታ። ወላ ናይ አብዕብኪ ህመት ክፎ ወዴክያ። ቅድረት ኢረከብኮ። ለዐለት ጎርየ ኩለን ነገፍኮን። እንቲ ለቴለል ተእሚሩ ማማ ዐመቶ። አነ ሸርሐት ማህየ ትነስእ። ዲብኩም ላኪን ምን ልውሕድ ክለ ዶል ነዲ። ደሓን ደሓን ሕልብየ ሀብኪ ምን ገብእ ረቢ ለዋስዐኪ። ረቢ ለሀይበኪ ሕልብየ፣ ረቢ ለሀይበኪ። ወለት ሓልኪ ለመርዓት ነጁ ብጃመት ሐዘ ህሌኮ ትብል ዐለት። አይዋላ። ወሳልማ ህየ ሕልብየ ማር ትረይሐት እግልኪ። ግድም ማሰሰት ፈትሐክ እግል አይኮን። እባ ምክያጃ ሉሉ ነድአክ ዲባ። እላ ሶታት ለገጾታቱ ልትለብክ ትውዕል። ወግሩሽ ከማእትት ህሌት ሕልብየ። ከላስ መዓ ሰላመ። አነ ላኪን ለምድር ማሽገት ምኑ ህሌኮ። አባይኪ ልምሸግ ሕልብየ፣ አባይኪ ልምሸግ። አባይኪ ልምሸግ። ወለት ሓልኪ ለመርዓት ነጁ ብጃመት ሐዘ ህሌኮ ትብል ዐለት። አይዋላ። ግድም መዓ ሰላመ፣ ደሐን አስምኒ እየ፣ ደሐን አስምኒ። አይዋ። ቻው። ሰላት ዐለ ነቢ፣ ሰላት ዐለ ነቢ። ብኻለት ኢኮን ብላ። ተላጀት ማሻአላ። አትካምል። ንዕመታ፣ ንዕመት፣ ንዕመታ። ንዕመት ትርከብ እየ ወለቼ በኪንተ። በስ ንዕመት አላላት። ጃላ ጀላልከ ሞላዬ፣ ጃላ ጀላልከ። አይ ዓፍየት ኢትግቢ። ስምዒ እስከ ይሄ እንቲ። እለ ወለት አፎ ክነ መላጣጥክየ። ማን ተላጀት ዛበይ ቤሌኪ? እለ ወለት አፎ ረሓ ትርፋዕ ወዐደ ትርፋዕ ኢተሀዲገ በሊ ህይ። ሕናመ ወለድናሃ ማሚ እለ ረኪብ ምና ሚነውት ምን ትብሎ ህሌኩም እንቱም ህዬ? ስምዒ፣ ስምዒ እብለከ ህሌኮ፣ ስምዒ። እለ ወለት ነፍሰ እግል ትርፋዕ ወዐደ እግል ትርፋዕ ጌሰት። ሰምዒ ህሌኪ? አቡሀ ያዕኒ መቶሬ ውሒዝ ገለዩ እንደ ቤለ ሓለት ኢኮን ግሩሽ እሉ ናስመናቱ። ወሑሀ እብ ሰላዲሀ ሀዳ። ወሓላመ ቤቸ ወጥቀት እንደ ቤለ ሑድ ኢሰዴቶምኒ። ሰሚዕነ ህሌኪ? ገሌ እግል ረመዳን፣ ወገሌ ህዬ እግል ዒድ፣ ወገሌ እግል ሕክምናታት። ሓለት ማል ኢኮን እሉ ብዝርት ህሌት እለ ወለት። ምን ኬን ዐደ ወምን እንሰር እንቲ፣ አፈ ረቢ ኢትፈርሂ ምነ መሸንገለ ኢትትከረይ በሊ ህይ። እሉ ኩሉ አነ እለ ወልኬሉ ወለት ሕድኩም ህታ ካሪተኑ ቱ። እለ ተላጀት ማጸት ምን ይገብእ ዐድ እግል አፍግር ሐዛ። ህስ በለ አፉኪ ጽባጢ። አፉኪ ጽባጢ እብለኪ ህሌኮ። እለ ወለት ቤት እምርር ዲበ ክም ህሌኪ ከበር ብየ ህሌኮ አነ። ሰሚዕነ ህሌኪ? ገሰይ ምነ መሸንገለ ትከረይ እብለኪ ህሌኮ አነ። ደሓን ቱ ደሓን። በኪተ እንቱማ ካቦና ለእትትኩም ህሌ ስበት ደሓር ወፈካ አምሮ ለበስ። ጅበት። ረቢ ይባርከኪ ለመላጣጠት። እንቲ ወሰልመ እንደ መላጣጥክና ሐተ ምዕልት ብሩድ ግትግራይ ሀትሐዜ ህሌኪ ሰምዕ ህሌኪ። አዘ ለማል እሉ ናሰት ህሌኪ። ኩሉ ዴንኪ ቱ ግትፍደዮት። እተ መሸንገልከ ሀለ እብለከ ህሌኩ። እተ መሸንገልኪ። ምና ግትሕፌሮ ተአምሪ። አወዝ በላ ምን ክርስየት። እተ ምን ውላድኩም ይትሕዘው ተጸብጠተነ ስብሓንላ። እናስ ዱዕ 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 ጠለቀ ዲቦ ዶላታ። ምንኮር። ኣንስታውን በለ ምን ያህል ብላት ቀደሙ ረዩ በሱ ለሐዘውሉ ሻተፍ ምንኮ። ኢላ ከይሓል በከይሓል ኣከይሓል በስብሓል። ላ ከጀህ ከጀህ ከጀህ። ሀሎ፣ ሀሎ፣ መርሐባ ባኩት፣ መርሐባ ይማ። መርሐባ ይባ። መርሐባ ይማ፣ መርሐባ። እንሻላ በኪተት ወሰዒደት ኮሌከ ቦቼ። አልሐምዱሊላ በኪተት ህሌኮ አና። አይዋ፣ አይዋ፣ አነ በስ እዘ ለቴለል ኩሉ ፍህሙ ህሌኮ፣ ሰሚዕነ ህሌኪ ማሚ። ሰኒ ፋህሙ ህሌኮ፣ በስ እለ ዘምምና። ለበርናምጅ ሉሉት በሀልና ክፎ ወዴኪ። ተካኑላ። አይወ፣ ኸላስ፣ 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 ስምዒኒ። አደ በስ ህተ ገአት ምን ገብእ፣ ክመ እለ እቤለኪ፣ ክምሰልሀ ውደይ በስ። አይወ። ሀሎ ሸከሱ። መለይ በስ እምከ ተማም ፍሁመ ህሌኮ በስ መውዱዕ በስ ኸለስኩ እግልከ ከሌኮ ሐቢቢ። መለይ መለይ። ሐወየ ኢናፍዓ፣ ዋልድይቼ ኢናፍዐት፣ ወፍክረትካመ ሸፍዐትነ። ያኸ ፍክረቼ ይሻፌን ዐድ ነፍዐ ያኸ ምገበሌከ ያኸ ቴለል ናይ እምከ የታብዐ ሌኮ ብለካ። መለይ አነ ኸላስ መለ ሐሪ ይትረክበኒኒ። እለ አዳም ልትፎፈል ባለ ከርጅ በስ ግል እጊሱቱ። ገለ ሐቴከ ምን ገተ ኢንተርኔት ክና ለአክ ዲብየ ዛይድ በለኒ። አየ። ያ ህፃን በሪ ምን ካነ ብለካ ሌኮ ሕደግ። ጆምብለ ኦሮቱ ኢትትከረ ከሸታታ ኢትግባእ በስ ጎማቼ ጽናሕ ብለከ ለኮ ኖሼ ሙ ክምሰል ወደ ኖሼ አነ እግል ሜካቱ። መለይ በዓል ሰላመ በዓል ሰላመ ልርከበኒ እግልከ ጆምብለይ በስ መንዲል ወጨራመት ፍንጪጭ ወከራመት በስ እግልከ ሐደግናሁ እንተ ንሱ። አዮ። ቻው። ብላይ። ደቦይ፣ ክም መልአክ ሳቅ ቤለው፣ ዳሽል፣ ደሓን እንርእየከ ደሓን። እንተ ሕዳር፣ ባዕለ ክል ሰብል ኢትግባእ፣ አነ ኖሼ እግልከ እሻቃልኩ። ሑካ ክምሰል ኢልትአዘ ወእንታ ክምሰል ረክብ። ምና እግል መሳሪፍ ወእግልየ ነዱ ለዐላ። ገሌታይ እንደ ኬለልኮ እግልከ ለከፈ ማል እሉ ጃምዐት ህሌኮ። እግለ ወዴኪ። አዜ ገድም ሕልብየ። ምስል ከረ ሓሎታትከ ወአቡከ ሐዳር እንደ ትጋሜና እሊ ሱግ ዲቡ መጥዓም ናይ ነብረ ዓዳት እግል ነፍታሕ ቱ። አዳም ነብረ ዓዳት እንደ አድመምና ዲብ ከረ ሃምበርገራት ወፒሳታት ወላፕማታት ወገለ ቃልጀን ብዕድ ዲበ አተ። ይማ ማንኪት ኢኮን፣ አነ ላኪን ነብረ ዓዳት እየምርን። ላኪን ይመስስዒት ወሐልየት ሐዴክም እንገበስ ከሽ እምብል እግልከ። ኢኮን፣ ኢኮን ሕልብየ። ነብረ ዓዳት ለልቡሉ ከረ ቃባት፣ በሃርም፣ ማዳ፣ ሕቅነት፣ እከለት፣ መዲደት፣ ጪፎት፣ ሸዌት ወብዕድ እሉ ለመስል። ወናይ ቆምያትናመ ብዕድ ሀላ ክምሰል ከረ ተኮሸም፣ ግዕዝም፣ ሕልበት ወጥሕሎ ሀላ። ያሬት ትረሳቅነ በዲር ኢኮን እዩ። እለ ምን ገብእ ሼኮ ሱግ መላየ ተስል ዲቡ። እከለት ናይ እግል ጡብ ዋድያም ሀሌና አጥ ላምከ ሕለፍ ግል እበሉ። ያ፣ እንተ ወላ ሸፋከ የረሻከ ቤትነ መጥዓም ንትፈታሕ ከሐረ ተዓዘሙ ምግአካቱ። ላ፣ ላ፣ ምን አደም እንቱ። አያ ለምስል ክት ኸላስ። ከንክረ፣ ከንክረ። ምን አደም እንቱ። ሼኮ ሱግ። ምን አደም እንቱ ግል ትራያ ወትውግም ግል አትየት። አካን ሐታ ነብራ ግል ይልብላዕ ነበይልኮት ግል ተስል ዲቡ። ያ፣ አላ እንተ በስ እንተ ወላ ሸፋካ። አነ ደግሞ ተሸርቀት ሌ፣ ማምኖ ሰዳ ፊት ትርፋዕ ኢንሻአላህ። ሓጠጣ ግና ትሓቱ። አባኮት ሕልብየ፣ ምድር ምኑ መጸኪ ሰቡ በኪት ቱ፣ ወእንቲ ሰኒ ዐልኪ ማሚ ሕልብየ። ተማም፣ አልሐምዱሊላህ ዐመቶ። ስተይ ሕልብየ፣ ስተይ፣ ስተይ። በላሊች ክታይ ሐደግኪ ለሸንጠቲት ለባ መጸኪ። ተመጣር ተርፈ ሕልብየ። ዐመቶ፣ ዐፍሽ አለቡ ጎርየ። ዐፍሽ ጎርኩም እላ። ማልኩ ወልባስኩ ወደሀብኩ ብለኪ ህሌኮ ምግአኪቱ። ዐመቶ፣ ጎርኩም ወጎር ዐድ ህላ። እም ሕሴን። እም ሕሴን፣ ሱብሓነላህ፣ ያኒ እለ ወለት እብ ምንኬን ዐደ ወምእንሰር እንቱ ወሰልመ አፈንደትክናሀ ሰሚዕነ ሌኪ? አ? ማለ ዲብክን በተከ ዲብክን እብክን ሐግለ ትብለከ ሌኩ። ዐመቶ፣ አነ እት ጎሪት ቅድረት ሰአንኮ። አዜ ሄኒ ሕኔት እግል አንፋር ወጠንየ ለእግልክ ደማጸት ህሌኩ። ማል ልቡል አልብዬኒ። ሕነ እብ ቃስም መናዝዓና ምንኪ ገደእምኪ። ብኪ ከተሀይቢና ህሌከ አምሳልና። ሐኮለብኪ እግልሚ ተሀይቢና ዐልኪ። ጀለ ጀላልከ፣ ጀለ ጀላልከ፣ ደሐንቱ፣ ደሐን፣ ደሐንቱ እም ሕሴን፣ ጎማትኪ ሐዘ ህለ አለቡ፣ ጎማትኪ አኪበ፣ አኪበ ጎማትኪ። ከለ ምን ገብእ ሐኮ አላባ ጃርዲን ትሽቀ አርሃ ትትሀዲ። ደሐንቱ እንቲ ደሐን፣ ጎማትኪ ሐዘ ህለ አለቡ፣ አፉኪ ጀምል በስ አፉኪ። ኮር ትግበትኪ እንሻላ። ደሐንቱ ገድም በኪተ ወለቼ። አነ ደሐንቱ ምሽክለት አለቡ ይመ። አነ እሊ ማልኪ ያኒ እብ ገበይ ወእብ ኢገበይ ለበደ ኩሉ አክባሩ ብየ ወአምሩ ህሌኩ። ለህይ ለዲብ ዐድኪ ትነዱ ይዐልኪ፣ ህቱ ያኒ ዋጅብኪቱ ወጻብጥኪቱ ጣየቡኪ። ወለ እግል መሳኪን ሰዴክዮመ ያኒ እግል ፈጅር አጅር ቱ እንቱ ለሐልፍ እግልኪ። እሊ ለማል እብ ኢገበይ ትመላጠጠ ከረ እም ሕሴን ወሰልመ እተን ለበደ ሰሜነ ህሌኪ። ገሌሁ ዕሩይ እቡ ህሌኩ። አዘ ለእቡ ዐሬኮ ወእት ረአሱ ኖሼ እንደ ወሰኮ፣ አብሽርክ በስ ምሽክለት ኢኮን፣ ድካን ናይ አዝያእ ወተጅሚል እሉ እግል እፍታሕ እግልኪቱ። አበ ደሐንቱ ኢትትአሰፊ ጣየቡኪ፣ ረቢ ዕምር ወዓፍየት ለህበኪ በስ ዕምር ወዓፍየት። ወእንቲ ህዬ እም ሕሴን ሚ ትወዲ መስለኪ? እለን ለጀማዐትኪ ለእንሶታት ለክሬማት ለትለበከ አስከ ትመርሕየን። ዲበ ትነስየን። ዐጀብ ቤለ ረጀብ። ሕነ ላተ ነአከስረ ህሌነ እምብል ይዐልነ። አዜ ህዬ ደሐንቱ። አዜ ህዬ ማል እተየ ሀለ አትለ ደካኪን ልትካሰት እቡ ሀለ። ደሐንቱ እንቲ፣ ደሐን፣ ደሐን። ደሐንቱ ልግና ዘሙ ምኑ፣ በስ እንቲ ለምስልኪ ለሀለው ልብለሲ። ያ ጀማዐት አልኬር፣ ውላድነ ዲብ ካርጅ ወዲብ ዐድ ለከድሞ በክት ነሀቦም። አሰልፍ ርሖም እግል ልርፍዑ፣ ወሐረ ህዬ ዐዶም እግል ልንፍዑ። እግል ርሑ ለኢነፌዕ እግል ዐዱ ኢገብእ ወኢነፌዕ። ሕኔት ሃም ነአብል፣ እብ ሙስተቅበል ንህመም፣ ውላድነ እግል ልትቀደም።